କେନ୍ ଆଡୁ ଟିକେ ବୁଲିକିରି ଆସଲେ ହେବା। କେନ୍ ଆଡେ ଯିବି ଗା? ଉପର ପରା ଯିବି। ଆମର୍ ଗଉଁଟିଆଟା କାହିଁ ବାହାରଲି? ଆରେ, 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 ପବିତ୍ର! କେମିତି ଅଛି ରେ ବାବୁ? ସବୁ ଭଲ୍, ଭଲ୍। ଭଲ୍ ଅଛି ତ? ଭଲ୍ ଅଛି। ଠିକ୍, ଠିକ୍, ଠିକ୍। ସାବାସ୍, ସାବାସ୍। ଆଉ ଗାଁ ଆଡେ କେନ୍ତା? ଲୋକମାନେ ସବୁ ମୋର୍ ପ୍ରଚାର କେନ୍ତା କରୁଛନ୍? ସବୁ ଠିକ୍। ଠିକ୍ କରୁଛନ୍ ତ? ଠିକ୍। ଆରେ ଇଜ୍ଜତଦାର ଲୋକ୍, ପୁରା ଛାତି ଚଉଡ଼ା କରିକିରି ଚାଲସି। ଏଇ, ସେ ଟୋକାଟା କିଏ ବେ? ଇଟା ପରା ଆମ ଗାଁର ଗଅଁତିଆ। ଇଏ ଗଅଁତିଆ? ଆବେ ଏରା କିଏ ବେ? ମୋର୍ ଠାନକେ କୁଦି କୁଦି କରି ଆଏସନ୍। ନା ବୋ, ଏ, ତୁଇ ଏ ଗାଁର ଗଅଁତିଆ ଆଉ? ହଁ ଦାଦା, ମୁଇଁ ଗଅଁତିଆ ଏ। ତୋର ଚାର୍ ଚାର୍ ଟଙ୍କା ଅଛେ, ପହଲା ଦେଖ ବୋ, ପଛେ ଗଅଁତିଆ ହେବୁ। ତୁଇ କାଏଁ ଗଅଁତିଆ ହେବୁ? ମୋର୍ କ୍ୱାଲିଟି ଦେଖ। ଦେଖ ବାବୁ, ତତେ ମୁଇଁ ବୁଝେଇ ଦଉଛେଁ। ଇଟାକ ପୂର୍ବ ପୁରୁଷ ନୁ ଚଲି ଆସୁଛେ। ତ ଗୁଟେ ଗୁଟେ ଗାଁନେ ଗୁଟେ ଗୁଟେ ଗଅଁତିଆ ରହେବାର ସୁନିଶ୍ଚିତ ଏ। ବୁଝି ପାରଲୁ? ଇନ୍ତା ଗଅଁତିଆ ଗୁରାକେ ମୁଇଁ ପଛେ ବୁଲାସି ବୋ। ବେଟା, ତୁଇ କଲର ଧରିକିରି ବହୁତ ବଡ଼ ଭୁଲ କରଲୁ। ଏ ଗଅଁତିଆର ତାକତ ତୁଇ ନୁହେଁ ଜାନୁ, ବୁଝଲୁ? ଏ, ତୁଇ ମୋର୍ ପାୱାର ନୁହେଁ ଜାନୁ। ଚୁଟକି ବଜାଲେ ଲୋକ୍ ହାଜିର ରେ। ଏ, ଆମର୍ ଗଅଁତିଆ କାଁ ବଏଲୁ ବେ? ଏ, ପିଡ଼ି ରେ ମାରି ଦେ, ଆମର୍ ଗଅଁତିଆ କାଁ ବଏଲୁ ବେ? ମୋର୍ ଭୁଲ ହେଇଗଲା ହୋ, ଆଜ୍ଞା, ଭୁଲ ହେଇଗଲା। ତୁମେ ପଦ ଅଛ ବୋଲି ନି ଜାନି ଆଜ୍ଞା। ମୁଇଁ ଗଅଁତିଆର ପାଦ୍ ଧରିଦେଲି, ମୋର୍ ଭୁଲ ହେଇଗଲା। ହଁ, ଏନ୍ତା ରହେବୁ, ମିଲିମିଶି ଗଅଁତିଆ ଗଅଁତିଆ ଚିହ୍ନବୁ। ହଁ, ହଁ, ଜାନଲି, ଜାନଲି। ଏଥର ଗଅଁତିଆର ପାୱାର ଏତ୍କି ଥିସି ବୋଲି ନି ଜାନି। ହଁ। बाप को भेज, तेरे बस की बात नहीं।